ବାୟା ହେଲାସ୍ କେନ୍ତା ହୋ? ବାୟା ହେବାଟା ନୁହେଁ ହୋ। ହଁ। ଝାକ୍ ଛାଡ଼ାଇଲି ନି। ଝାକ୍ ଛାଡ଼ାଇଲା ନି? ନହେଲେ କାଇ କାଟା ସେନ୍ତି ସାରଦାକ ଛାଡ଼ି ହେଇସି। କେନ୍ତା ଯେ? ଏ ବାପ ରେ, ଏକୁଇସିଆ ଘର ବାଟ ନୁ ଆଇଲିନି କି ନାଇଁ? ଏ? ଏକୁଇସିଆ ଘର ବାଟର ନି ଆଇଲିନି ହୋ। ଏକୁଇସିଆ ଘର ବାଟ ନୁ ଆଇଲା ନି? ହଁ, ସିତିର ସାଉଣ୍ଡ କେ ଶୁନି କରି ଘରେ ଖେଟତେ ଡଗାଇ ବି ବଲ ବି ଅଛି। ହଁ। ଏ ମାଇକ ବାଲା କେଡ଼େ ବେଲା ୱେର କେ କାଟଲା କାଇକି। ଏ? ମାଇକ ବାଲା କେଡ଼େ ବେଲା ୱେର କେ କାଟଲା କାଇକି ହୋ। ୱେର କେ କାଟଲା? ହଁ, ଜନ ପ୍ରକାର ନାଟ ଗୀତ କରତର ଲାଇ ସିତି କାଟା ଛାଡ଼ି ସି ମନାଇ। ହଁ, ହଁ। ସାଟା ପାଟା ଡଗାଇ ତର ଲାଇ ସେ ମାଇକ ସେଟ ବାଲାର ଗୀତ କେ ମୋର ବେରେକ ଡ୍ୟାନ୍ସ କେ ସୁଟ ଟାକା ହେଇରଲା। ତମର ପାର ଲୋକାଲ କାଇ ଗୋଡ଼ ଭାଙ୍ଗବାଟ ନା ଜାନତା ସେ, ସେନ୍ତି ଡଗାଇତା ସେ। ସତେ କି? ଇଏ ବାପରା, ସିତି ସାଟା ପାଟା ଡଗାଇ ତର ଲାଇ ଟୋକି ମନ ବଲ। କେନ୍ତା ଡଗାଇ ତର ଲାଇ? ଇଏ ବାବା, ଇଏ ବାପା, ଇଏ ବାପା, ତାକର ଡଗାନି ଦେଖି ଦେଖାଲି ଆମଗୁଡ଼ାର ଗଜିଆ ନାକି ମନାର ସିତି ଡଗାଇ ତର ଲାଇ। ଇ ଆମଗୁଡ଼ାର? ଇ ଆମଗୁଡ଼ାର ଢାଲା ମୁଣ୍ଡି ମନ। ଏ ଦେ। ଆବଟା ଏଟା, ଆର୍ କଣଟା ଜାନଲେ ତ ଡଗାଇବା। ହଁ, ହଁ। ତାକର ଡଗାଇବାଟା ଦେଖଲି। ହଁ। ଡାଇରେକ୍ଟ ସେଣ୍ଟର ପୁରବି କି ନାଇଁ? ହଁ, ହଁ, ହଁ। ସେଣ୍ଟର ପୁରି ଦେଲି ଜଡ଼ିକେ ବେଲେ, ଆବକା ତିନି ମଲକାନି ମଲକଲି ହୋ। ଆବକା? ଆବକା ତିନି ମଲକାନି। ହଁ। ହଁ। ଏତେ କାଇ ଏମାନେ ତ ବାଟ କାଢ଼ାଇ ତେରଲା। ଏମାନେ ଆକା? ହଁ, ଆର୍ କାଇ କେ ବାଟ କାଢ଼ି ତେରଲା ବଲଲାସନି। ହଁ, ହଁ, ହଁ। ତିନି ମଲକାନି ମଲକି ଦେବା କାଇ ବଲସୁ, କେ ତୁଲିଆ ପିଣ୍ଡାଇ, କେ ସ୍କୁଲ ଭିତରେ, କେ କାର ଚୁଲି ଲଗ ଯାଇ ପୁରଲାଇ, ଚିମରା ରହି ଦେଲାଇ। ସତେ କି? ହଁ, ସରାସରି ବେଲେ ନ ପାରଲାଇ, କେନ୍ତା କରଲାଇ? କେନ୍ତା କରଲାଇ? ଆ ଦେ ମାଥଲି ଟାଉନ ଭିତରେ ଟୋକି ମନକେ ଭଡ଼ା ଡାକଲାଇ। ହେଁ? ଟାଉନ ଭିତରେ ଟୋକି ମନକେ ଭଡ଼ା ଡାକଲାଇ ହୋ। କାଇ କିନେ? ମକେ କମ୍ପିଟିସନ କରବାକେ। ତୁକେ? ହଁ, ନାଇଁ, ଡଗାଇ ତେରଲାଇ ତ ଡଗାଇ ତେରଲାଇ, ସେ ମନ ଡଗାଇଲ ନ ହେତା। ଭଡ଼ା କାଇଟା ପାଇଁ ଡାକଲାଇ? ପଚାର, ପଚାର, ପଚାର। ହଁ। ପଚାର। ଏ ଢାଲା ମୁଣ୍ଡି ମନ, କାଇଟା ପାଇଁ ଭଡ଼ା ଡାକିରଲାସ୍? ତମେ ଡଗାଇ ତେରଲାସ୍, ନିଜେ ଡଗାଇଲ ନ ହେତା। ପଚାର। ଭଡ଼ା କାଇ ପାଇଁ ଡାକିରଲାସ୍? ପାରବା ଲୋକାଲି ଆସା ତ ଏବେ ଛନ୍ ଡଗାବୁ ହଲେ। ନାଇଁ ହୋ, ସେ ମନି ତିରେଲେ ତ ଭାର ଭାଇ। ହଁ, ହଁ, ହଁ। ଲାଜର ପାଇଁ ଲୁଚଲାଇବେ। ଲାଜ ପାଇଲାଇ, ଲାଜ ପାଇଲାଇ। ହେଲେ ମିଶା ଭଡ଼ା ପିଲେରେ ବଲ ଜାନାସ ବେ କାଇ। ହଁ, ହଁ। ସାଟା ପାଟା ମାଣ୍ଡି ଭିଲେଇ ଦେ ତେରଲାଇ ମୋକେ। ଭୟଙ୍କର? ହଁ, ଭୟଙ୍କର କି ଭୟଙ୍କର। ସତେ କି? ମାଇକ ବାଲା କେନ୍ତା କରଲି ଯେ? କେନ୍ତା କଲା? ଗୋଟେ ଗିଲାସ ଖାଣ୍ଟି ଫୁଲି ମାଗି ଦେବା କେ। ମାଇକ ବାଲା ମିଶା ଭେମରି ଯାଇସି କି ନାଇଁ? ଭେମରି ଗଲା? ହଁ, ଭେମରି କର ସମାନ ମୋର ଗୀତ ଗୋଟେ ଲଗାଇଲା ରେ ବାବୁ। ଏ? ଭେମରି ହେଲା ମୋର ଗୀତ ଗୋଟେ ଲଗାଇଲା ହୋ। ତୋର ଗୀତରେ ଗୋଟେ ଲଗାଲା? ହଁ, କାଇଟା ଟୋକି ମନ କେନ୍ତା କରଲେ ହାରାଇସି ମାଇକ, ଏ, ସମାରୁ ବଲି ସେ ମିଶା ଭାବଲା କି ନାଇଁ? ହୟ, ହୟ, ହୟ। ହଁ, ଲଗାଇ ଛାଡ଼ିଦେଲା ବଲସୁ ସେ ଗୀତ। ସେଟା ରୀତି ସୁନାଇବି ତାକି। ସୁନାଇ ଦେଖା, କାଇ? ଏଡ଼େ ଖଣ୍ଡ ବାର, ହେ? ହଁ, ହଁ। ହଁ, ଲଗାଇଲା ବଲବୁ ସେ ଗୀତ। ଅଣ୍ଟି ତଲେ କାଇ ନି କରେ, ଟୋକି ଗୁଡ଼ାକୁ ଡାବା, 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 ଗୁବ ଗୁବା, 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 ଗୁବା। ହଁ, ଇଏ ଗୁବା ଗୁବା ଗୀତ ଜେଡ଼ ବେଲେ ଲଗାଇଲା। ହଁ। ଟୋକି ମନ ନାଇଁ ନି ହସିତିଆର ରେ ଭାଇ ତା। ହଁ। କେତଟା ମେଣ୍ଡି କୁଡ଼ିଆ ଯାଇ ଢାପି ହେଲା, ପୁନି କେତଟା ଚୁଲି ଲଗ ଯାଇ ଥପି ହେଲା ଅଛନ୍। ସତେ କି? ହଁ, କାଇଟା ଭାର ଭାଇ ଲାଜର ପାଇଁ। ହଁ, ହଁ, ହଁ। ମାତର ନାଟ ଗୀତ ଯେନ୍ତେ ହେଇରଲା ମା ନାଇଁ। ହଁ। ଉଚାଇବାଟା ମିଶା ଠିକା ହେଇରଲା ହୋ। ଉଚାଇବାଟା? ହଁ। କାଇଟା ହୋ ଉଚାଇବାଟା ବୋଲେ? ଭୋଜି ହୋ, ଭୋଜି। ଓ, ଭୋଜି ଆରି? ଇଏ ବାପରେ, ସାଟା ପାଟା ଭୋଜି ବଲଲାସନି। ହଁ। ଏ ବିବାଘର ମାନେ କାଇ ଭୋଜି କରଲାଇନି? ହଁ। 2 କେଜି ଚିକେନ ଲଗେ 10 ବାଲ୍ଟି ପାନି ବେଦିରଲେ ତାର ଦାଦି ଖାଇସି। ସତେ କି? ଆମର ପାର ଲୋକାଲ କାଇ ତିନ୍ ଥର ମରିକରି ତିନ୍ ଥର ଜନମ ଆଇଲ ନ ବନାଉ ସେନ୍ତି ଭୋଜି। ହଁ। ହଁ। ହାତ ଧୋଇକରି ବସବାଟା ସତରେ ବାବୁ। ହଁ। ଯେନ୍ତି ହାତ ଧୋଇକରି ବସଲି ଅଛି। ହଁ। ଗଟ ମାନାଇ ତ ଖୋଲି, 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 ଖୋଲି ପଡଲା। ଉଡ଼ି ଗଲୁ। ହଁ, ସେଡ଼ିକେ ବେଲେ କାଇ କରଲି ଅଛି ମୁଇଁ? କାଇ କରଲା? ଅଙ୍ଗୁର କୋଲି ଧରଲି କି ନାଇଁ ଘର ନେଇ ବୋଲି କରି। ହଁ, ହଁ, ହଁ। ଫଟାଫଟ ବେଟଲି ଗୋଟେ ମୁଠା ପକାଇଲି। ହଁ। କାଇଟା ଲୋକର ଖୋଲି ଖାଇ କରି ଆରି ରିଟର୍ନ ମାଗଲେ କନ୍ତିଟା ଦେଇତି। ହୟ। ଖାଇ ସରଲା ପଛେ ବଲ ସୁଏଡ଼କି ଲାକର ଥାଲି ଗୋଟ ଲାକ ଦେଇତେ ନେଲାଇନି। ସୁନା ଖୋଲି ବେ ହୋ। ସୁନା ଖୋଲି କି ଭାତ ଖାଇବା ଖୋଲି ବଲ ତ ବୁଝତି କି ବେ, ଡାଇରେକ୍ଟ ଖୋଲି ବଲ କାଇଟା ଅଙ୍ଗୁର ଖୋଲି କି ନ ଖାଉସ୍। ହଁ। ସେଟା ଦେଲାଇ ହୋ ଖୋଲି, ଖୋଲି ଦେଲାକ ଧରି କରି ବସଲି ବଲ। ହଁ। ବସଲା ପଛେ ବଲ ସୁଆରି ଗୋଟ ମାନେ ଡରାଇଲା ପାରା। ପଲାଉ, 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 ପଲାଉ ବୋଲଲା। ହଁ। ସେଡ଼ିକେ ବେଲେ ତ ମୁଇଁ ଭାବିଦେଲି ବେ, ଗ୍ୟାରେଣ୍ଟି ଭୋଜି ଲଗେ ମାରାମାରି ହେବା ଏବେ, ସେଟା ପାଇଁ ଏକ ପଲାଉ ବୋଲଲେ ବୋଲଲି। ହଁ, ହଁ। ଖୋଲିକେ ବେଟି କରି ଜନ ପ୍ରକାର ପଲାଇଲି, ହଁ। ହଁ। 1 କିଲୋମିଟର ଯାଇତିକି ବେ। ସତେ କି? ହଁ, 10ଟା ଭେଣ୍ଡିଆ ତ ଖେଦିଆ କାନଲେ ଆର୍ କାଇ। କାଇଟା ନ ପଲାଉ, ପଲାଉ ବୋଲତେ ରେ। 10ଟା ଭେଣ୍ଡିଆ ଖେଦିଆ ନିକର ଛେକଲା ଠାପ ନା ଥାପଲାଇ। ହଁ। ଭାତ ଦେବାଇ ବେ, ତୁଇ କେନେ ପଲାଇଲୁସ୍ ନେ ବୋଲଲାଇ। ନଈରେ ଭକୁଆ ମାନ ମାରାମାରି ହେଲାଇନ, ସେଟା ପାଇଁ ପଲାଇ ତେରଲି ବୋଲଲି। ଧରି କରି ଆରି ଆନି ବସାଇଲାଇ ହୋ। ଆରେ ବସାଇଲା? ହଁ, ବସାଇଲା ପଛେ ବଲସୁ। ହଁ। ଆଇ ପଲାଉ ଭାତ କେ ଦେଲାଇନି। ଏ? ଯେନ୍ ହଲଦିଆ ଚାଉଲର ଭାତ ନ ବନାଇ ରଥିଅ। ହଏ, ହଏ, ହଏ। ହଁ, ଜିରା, ସରସୁ, ଅଲେଇଚ, ଲବଙ୍ଗ, ଗୋଟଲାକା ନୀଲଗିରି ପତର ଆରି ପକାଇ ରବାଇ ଯେ। ହେଁ? ନୀଲଗିରି ପତର ହୋ। ନୀଲଗିରି ପତର ନାଇଁ ହୋ। ହେଁ। ତେଜ ପତର। ଆମେ କାଇଁ ଜାନଲୁ ଅଛୁ ଦେଶିଆ ଲୋକର ବୁଦ୍ଧି ଆର୍ କାଇଁ। ନୀଲଗିରି ପତର ବଲଲାକେ ବଲସୁ ଗୋରୁ ଖାଇଲା ପରେ ଖାଇଲି ରେ ବାବୁ। ସତି କି? ହଁ, ସେଟା ଖାଇ ସାରଲା ପଛେ ବଲସୁ ଆରି ଗୋଟେ ମାନେ। ହଁ। କଟା, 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 କଟା ବଲଲା। ହେଁ। ସେଡ଼କି ବେଲେ ତ ମୁଇଁ ଖଣ୍ଡ ଚାଲାକିଟା କି ନି? ହଏ, ହଏ, ହଏ। ଦୁଇଟା ଗୋଡ଼କେ ଟେକି ଦେଲି ବେ। କାଇଁ କି ନେ? ଗୋଡ଼େ ମାଣ୍ଡବାର ହେଇସି ବୋଲି କରି, କି ଆର୍ କାଇଁ? ଓହୋ। ଗୋଡ଼କେ ଟେକଲା ପଛେ ବଲସୁ, ଆଇ ଭେଜରି ଝୋଲକେ ଧୀରେ ଆନ ରଖାଇସି ଅଛି। ଟମାଟ ଖଟା ଖାଇକି ହୋ। ଟମାଟ ଖଟା କି ଭେଜରି ଖଟା ବଲ ତ ବୁଝତି କି ବେ, ଡାଇରେକ୍ଟ ଖଟା ବଲ କାଏଟା ଗୋଡ଼କେ ନ ଟେକୁସ୍। ହଁ, ହଁ, ହଁ। ସେଟା ଦେଲେ ହୋ, ଦେଲା ପଛେ କାକେ ଚିକେନ, କାକେ ମଟନ, କାକେ ଛତୁ, କାକେ ପନିର, ସେ ରକମ ଲୋକ ଆଇସ୍କ୍ରିମ, ରସଗୁଲା, ଝିଲାପି ମିଶା ଦେଲାଇନ ରେ ବାବୁ। ହେଁ। ମକେ ମାତର ଛିଡ଼ତେ ପାସରି ଦେ। ପାସରି ଦେଲାଇ? ପାସରଲାଇ ବଲ, ସେନ୍ତିଟା ଭୋଜି କେବେ ଖାଇରଲି ତ, ସେଟା ଟିକେ ଦିଅ, ସେଟା ଟିକେ ଦିଅ, ଆଇଟା ଆନ ବଲତି। ଭକୁଆଟା ବଲଲାଇ ବେ। ଭକୁଆଟା ଏକା ବଲଲାଇ କାଇକି, ମାତର କେନ୍ତା ଗୋଟ ମାନେ ହେତାଇଲା ହୋ। ହେତାଇଲା? ହଁ, ସରାସରି ବେଲେ ବଲସୁ ପାଇସି, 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 ପାଇସି ବଲସି ଅଛି। ଗଲୁ। ସେଡ଼କି ବେଲେ ତ ଅଧିକ ଚାଲାକ ହେଇଗଲି ବେ। ହଁ, ହଁ, ହଁ। ଫଟାଫଟ ଲେପଟି ଦେଲି। ଏ? ଫଟାଫଟ ଲେପଟି ଦେଲି ହୋ। କାଇ ପାଇ? ମୁଣ୍ଡେ ପାଇସି ବୋଲି କରି। ଓହୋ। ଲେପଟଲା ପଛେ ବଲସୁ ଆଇ ଗିଲାସ ଲଗେ ଲଗେ ଧବଲାଟ ତୁରାନି ପାନି ପାଟ ନ ବନାଇ ରଥିଅ। ଖିରି ହୋ। ଖିରି ବାଲା ତ ବୁଝତେ କି ବେ ତାର ଦାଦି ଆନି ଦିନର ପାଇସି ବଲତରଲେ। ହଁ, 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 ହଁ। ସେଟାକେ ଚାକି ଦେଖିଲି ହୋ। ହେଁ। ସିଙ୍ଗାନ ତିନ ତର ଥିପଲା ରେ ବାବୁ। ହେଁ। କାଏଟା ନଥିବେ ସେନ୍ତି ସୁଆଦଟାକେ। ହଏ, ହଏ, ହଏ। ଖାଇଲି ଆରି ଭାବଲି, ବାପରେ, ଏକୋଇଶିଆ ଘରେ ଏନ୍ତି ଭୋଜି ଦେଲାଇନି, କୋନ ମାନାଇ ଛାଡ଼ସି ରେ? ମାଲକାନଗିରି ଡାକରେ ପାଲାଇବି ବଲବାର ହେଇସି କି ନି? ହଏ। ନାଇଁ ହୋ, ଏନ୍ତିଟା ଭୋଜି ମୁଇଁ ମିଶା ଗୋଟେ କରବି। ତୁଇ ଆର୍ କରବୁ? କାଇ ପାଇ ନ କରି? ଆମର ତେ ମିଶା ଗୋଟେ ଟୋକି ଅଛି କି ନି? ଟୋକି ଆରି ଅଛି? ଏ ବାପରେ, ସାଟା ପାଟା ଚୁଲ ଚୁଲ ବଲଲାସ ନି। ହେଁ। କେଡ଼େ ବେଲକାର ପିଣ୍ଡାଇ ଯାଇ ହାଗି ଦେସି, କେଡ଼େ ବେଲକାର ଆଁତରି ବାଟ ଯାଇ ହାଗି ଦେସି। ହେଁ। ଦିନକେ ଲୋକର ସଙ୍ଗ ମାରାମାରି ଟୋକିର ପାଇଁ। ହେଁ, ହେଁ। ଆଇ ଟୋକି କେଡ଼େ ବେଲେ ବାଡ଼ସି ଉଡ଼ସି କି ନାଇଁ? ହଁ, ହଁ। ଜୁଆଇଁ ଘରେ ଦେଲା ବେଲକେ ଏନ୍ତିଟା ଭୋଜି ବନାଇବି। ବନାଇବା ସା? ହଁ, ନାଇଁ, ଆମର ମାଇଝିକେ ପଦେ କହିଲେ ତ ବନାଇବାର ହେସି। ହେଁ? ଆମର ମାଇଝିକେ ପଦେ କହିବାର ଅଛି କି ନାଇଁ? ଆଇ ମାଇଝି ଆଲ କାଇ ଘରେ ରହିସି ବଲଲାସ ନି। ସିରିଏଲ ବାଉଡ଼ି। ଏ? ସିରିଏଲ ବାଉଡ଼ି ହୋ। ଆଜିକାଲି ସବୁ ମାଇଝି ସବୁ ମାଇଝି ନାଇଁ, ତମର ମାଇଝି ଆକ ସିଗାଇଲାନ ଦିନକେ ଡାକବା ଖାଇସି। ଦୁଇ ଲୋକ ସାଙ୍ଗରେ ବାଜେ। ଗୋଡ଼ ଭାଙ୍ଗତେ ମାରାନି, ଆମର ଘର ମାଇଝିକେ ମୁଇଁ କାଲିକେ ବୁଝବି। ହଁ, ହଁ, ହଁ। ଆଇ ଡାକବି ତାକ ଛନେ। ଏରେ ସନମତି। ନାଇଁ ହୋ।